ຂອງພວກມັນນັ້ນໜັກໜາສາຫັດເດ້ພີ່ນ້ອງ. ລາວເຮົາແຕກ ຈົນປະເທດໄທບັນທຶກໄວ້ວ່າລາວແຕກ ຈົນເຂົາຮ້ອງເປັນເພງ ນ້ຳຕາໄຫຼຍ້ອຍໆ ຄົນລາວ ໄປເຮັດດຳນາລວມ ເຮັດນາລວມ ຄົນໂງ່ມາປົກຄອງເມືອງ ລັດຖະບານສັ່ງໃຫ້ເຮັດນາລວມ ເຮັດນາກ້າບັ້ງ ນ້ຳຖ້ວມເຮັດນາກ້າບັ້ງ ມັນໄປບອກໄທບ້ານຂ້າພະເຈົ້າວ່າເຮັດນາກະບັງ ໄທບ້ານເຂົາຖາມ ເຮັດນາກະບັງເຮັດແບບໃດ? ນາກະບັງຫູແຕກ ມຶງບໍ່ໄດ້ຍິນບໍ່? ມຶງບໍ່ເຂົ້າໃຈບໍ່? ເພິ່ນວ່າ. ໄທບ້ານຂ້າພະເຈົ້າຖາມວ່າ ນາກະບັງເຮັດແບບໃດ? ມັນແປບໍ່ຈັກເດ້ ມັນບໍ່ຮູ້ຈັກ. ເຈົ້າກໍໄປຕັດເອົາໄມ້ໄຜ່ມາເປັນບ້ອງ ເປັນບ້ອງ ເປັນບ້ອງ ແລ້ວກໍດິນຍັດໃສ່ ແລ້ວກໍດຳນາໃສ່ກະບັງຫັ້ນ ເອົາໄປແຊ່ນ້ຳໄວ້. ໄທບ້ານກໍເກນກັນໄປຕັດເອົາໄມ້ໄຜ່ບ້ານມາເປັນ ຕັດເອົາມາເບິດກໍແລ້ວແຫຼະ ເຮັດເປັນກະບັ້ງ ກະບັ້ງ ແລ້ວກໍເອົາດິນໃສ່ ແລ້ວກໍເອົາເຂົ້າກ້າໃສ່ ໄປແຊ່ໄວ້ໃນນ້ຳ. ຈ້າງກໍບໍ່ໄດ້ກິນພີ່ນ້ອງ ບໍ່ໄດ້ກິນ ມັນຕາຍເບິດ ມັນບໍ່ເກີດ ມັນບໍ່ໃຫຍ່ ມັນບໍ່ໄດ້ໝາກ. ລົ້ມເຫຼວ ແຜນການລົ້ມເຫຼວ ນາກະບັ້ງເພິ່ນ. ບາດສະຫຼຸບແລ້ວ ບາດຂ້າພະເຈົ້າໄປຖາມວ່າ ແມ່ນຜູ້ໃດພາພວກເຈົ້າເຮັດນາແບບນີ້? ຕັ້ງແຕ່ເກີດມາແຕ່ພໍ່ແຕ່ແມ່ເຮົາບໍ່ເຄີຍເຮັດນາແບບນີ້. ແມ່ນພະນັກງານຂັ້ນເທິງສັ່ງວ່າຊັ້ນເດ. ຜູ້ໃດຂັດຂືນນີ້ຕ້ອງໃສ່ໂທດ ຈັບກຸມຄຸມຂັງ ປາບປາມ ເພິ່ນວ່າ. ປະຊາຊົນເຂົາກໍບໍ່ຕອບແລ້ວ. ຂ້າພະເຈົ້າໄປຖາມບາດນີ້ພະນັກງານເພິ່ນ ເຈົ້າບໍ່ສັ່ງໃຫ້ເຮັດເຂົ້ານາກາບັ້ງ? ຂ້າພະເຈົ້າເມືອບ້ານນີ້ເນາະ. ເຮົານີ້ແຫຼະ ເພິ່ນວ່າ ເບິດເຂດນີ້ແມ່ນເຮົາກຳອຳນາດ ເພິ່ນວ່າ. ຂ້າພະເຈົ້າວ່າ ເຈົ້າເຄີຍຮູ້ຈັກບໍ່ກາບັ້ງ ກາບັ້ງນະ? ພວກເຈົ້າແປຜິດແລ້ວ ຂ້າພະເຈົ້າວ່າ ສະຫາຍແປຜິດແລ້ວ. ກ້າບັ້ງນະແມ່ນກ້າທົບຄໍ ກ້າທີ່ມັນແກ່ແລ້ວ. ຄັນຊິດຳນະຕ້ອງປັກລົງໃຫ້ມັນຈຳຂໍ້ທີສອງມັນພີ້ ຫົດລົງ. ສະບາຍດີທ່ານບຸດສະດີ. ມັນວ່ານາກ້າບັ້ງ. ຟັງທີວີ ຟັງວິທະຍຸໄທກໍຈັບ. ເຫັນບໍ່ລະ? ອັນນີ້ສາເຫດທີ່ພວກເຮົາໂຕນໜີມາໄດ໋. ເຫັນຊອງໜັງສືຊື່ໆກໍຈັບ. ຂຽນໜັງສືໃສ່ຊອງໜັງສືຊື່ໆກໍຈັບ ວ່າເປັນປະຕິການ ວ່າເປັນຈັກກະພັດ ວ່າເປັນລູກແຫຼ້ງຕີນມື ວ່າເປັນ CIA ມັນກ່າວຫາເດ້. ຄົນຕ້ອງເຈັບ ຕ້ອງລົ້ມ ຕ້ອງຕາຍ ຖືກຂ້າ ຖືກແກງ ນອນຢູ່ເຮືອນດີໆ ກໍຖືກມັນລາກຄໍໄປ. ເປັນຄວາມຢ້ານ ຄວາມກົວ ໄທບ້ານເຂົາຢ້ານ ເຂົາໂຕນເຂົ້າປ່າ. ອັນນີ້ເປັນຄວາມຈິງພີ່ນ້ອງ. ຊາຍໜຸ່ມຍິງສາວລຸ້ນນ້ອຍໆ ລຸ້ນນ້ອງຂ້າພະເຈົ້າພຸ້ນນະ ກໍຍັງໂຕນ ເຂົາຢ້ານ. ບໍ່ຮູ້ວ່າເຂົາຢ້ານຫຍັງ. ເຂົາຢ້ານຄວາມກົດຂີ່ຂົ່ມເຫງ, ເຂົາຢ້ານຄຳສັ່ງໃຫ້ໄປເຮັດວຽກລວມ. ເພາະໄປຍຶດໄຮ່ຍຶດນາເຂົາເບິດເລີຍເດ້, ຍຶດນາລວມ, ຍຶດໂຮງສີ, ໂຮງສີກໍໄປຍຶດໄດ໋ພີ່ນ້ອງ. ລົດສອງແຖວຮ້າງກໍຍຶດໄດ໋, ຍຶດເອົາມາເປັນຂອງລວມເບິດ, ອັນໃດກໍລວມໝົດ, ເປັນຂອງລວມໝົດ, ບໍ່ມີຂອງສ່ວນຕົວ, ບໍ່ມີເອກະເທດ, ບໍ່ມີເສລີ, ຄວາມເສລີບີແຕກບໍ່ມີ ເພິ່ນວ່າ. ແລະມາເບິ່ງກັບຄູ່ມື້ເບິ່ງດູ ແມ່ນໃຜເສລີບີແຕກກັນແທ້? ປຽບທຽບເອົາເບິ່ງ. ໃນເມື່ອມັນມີຜົນກະທົບ ຈັບພໍ່ຈັບແມ່ໄປແລ້ວ, ມີການແບ່ງກັນແລ້ວ, ມີການຂັດແຍ່ງກັນແລ້ວ, ກອງຫຼອນບາງຄົນ ໄທບ້ານທຳມະດາ ຖືປືນແລ້ວກໍເອົາຈິງເອົາຈັງ, ຫາໄລ່ຈັບໄລ່ກຸມ, ເຮັດແທ້ທຳຈິງ ເອົາແທ້ເອົາວ່າ ເພື່ອຢາກໄດ້ໜ້ານຳເຂົາ ລາງຄົນກໍໄດ້. ບາງບ້ານກໍເອົາແກວມາຢູ່, ແຖວບ້ານນອກເອົາແກວມາຢູ່, ແຖວສະຂຶ້ນເໜືອເອົາແກວມາຢູ່, ແກວມາຢູ່ເປັນກອງຮ້ອຍພີ່ນ້ອງ, ແກວເຕັມເບິດ. ຢູ່ໜອງຫົງກໍແກວ, ຢູ່ສະຫວັນນະເຂດມີແຕ່ແກວ, ຢູ່ເຊນູກໍມີແຕ່ແກວ. ຂ້າພະເຈົ້າເຫັນ ຮັບຮອງຄວາມຈິງອັນນີ້ພີ່ນ້ອງ. ເປັນກອງພົນ ເປັນກອງພັນ. ພ້ອມດຽວກັນນັ້ນ ຂ້າພະເຈົ້າໄປເບິ່ງໃນປີ 1976 77 ແກວຂຸດໂຄກຫີນແກ້ວຈົນລົງໄປເປັນຫຼັກກິໂລແມັດ ມັນຂຸດເອົາລ້າໆ ຂົນ 24 ຊົ່ວໂມງ ຂົນເອົາຊັບພະຍາກອນຂອງລາວໄປ 24 ຊົ່ວໂມງ. ຂ້າພະເຈົ້າເຫັນແລ້ວນ້ຳຕາຕົກ ພີ່ນ້ອງ. ໂຄກຫີນແກ້ວ ທາງໄປບ້ານເຮົານັ້ນແຫຼະ ທາງໄປດົງເມືອງນັ້ນແຫຼະ ພີ່ນ້ອງ. ມັນຂຸດເອົາໃນໂຄກຫີນແກ້ວ ມັນເອົາລ້າໆ ພີ່ນ້ອງເອີຍ. ບໍ່ແມ່ນຫຍັງໃດ ມັນເອົາລ້າໆໃດ. ມັນບໍ່ແມ່ນວ່າມັນຊິນັ້ນໃດ ມັນເອົາລ້າອີ່ຫຼີນີ້ໃດ. ມັນບໍ່ສົນໃຈຊິເປັນຂອງໃຜ ແກວເອົາໂລດ. ເວລາມານີ້ຂົນເຄື່ອງຂອງອາວຸດມາ ເວລາເມືອນີ້ຕັດເອົາໄມ້ເມືອ. ນີ້ແຫຼະເລື່ອງຂອງມັນ. ແລ້ວທົ່ວປະເທດ ພີ່ນ້ອງມົ້ງຕາຍເຄິ່ງພວກ ເຜົ່າພັນມົ້ງຕາຍຫຼາຍຄືກັນພີ່ນ້ອງ ຢ່າງໜ້ອຍເປັນແສນ. ອັນນີ້ຂ້າພະເຈົ້າເຫັນກັບຕາ ການເຂັ່ນຂ້າຮາວີ ຫຼັກຖານກໍຍັງມີທົ່ວໂລກ. ຫຼັກຖານນີ້ຂ້າພະເຈົ້າມີ. ບ້ານເມືອງປ່ຽນແປງແລ້ວ ຂ້າພະເຈົ້າຈະຟ້ອງພວກນີ້ຂຶ້ນສານໂລກເບິດ. ເວລານີ້ເຮົາບໍ່ມີອຳນາດ ຟ້ອງໄປມັນກໍບໍ່ມີປະໂຫຍດ. ພໍ່ບ້ານດົງລີງເປັນແກວ 100% ທຸກບ້ານມັນເອົາແກວໄປເປັນພໍ່ບ້ານດຽວນີ້ນະ. ອ່ານຕົວລາວບໍ່ໄດ້ ມັນກໍເອົາແກວໄປເປັນ. ເຫັນບໍ່ ເຂົາເຮັດ. ແລະຄົນລາວເຮົານີ້ຄິດຈັ່ງໃດລະ? ບາດນີ້ຂ້າພະເຈົ້າກໍຄິດວ່າ ກ່ອນຊິໂຕນໜີໃດ 1979 ໃນເມື່ອຕາຍແລ້ວ ເຈັບຫຼາຍແລ້ວ ປວດຫຼາຍແລ້ວ ຄວາມຮັກປະເທດຊາດ ຄວາມຮັກພີ່ຮັກນ້ອງນີ້ ມັນບໍ່ເກີດປະໂຫຍດແລ້ວເດ້. ມັນເປັນໄພແຕ່ໂຕເອງແລ້ວເດ້. ມັນເປັນໄພຕໍ່ພີ່ຕໍ່ນ້ອງແລ້ວເດ້ນີ້ນະ. ຢູ່ໄປເທົ່າໃດກໍຍັງບໍ່ດີຂຶ້ນ. ມັນວ່າພວກເຮົານີ້ກ້າວໜ້າອີກໃດ໋. ລູກເຮົາຕາຍ ມັນວ່າເປັນຜົນງານໃດ໋. ສະຫາຍນີ້ມີຜົນງານອັນລົ້ນເຫຼືອ ເພິ່ນວ່າ. ໃຫ້ໃບຍ້ອງຍໍຫົກໃບພຸ້ນນະພີ່ນ້ອງ. ລູກຕາຍພໍ່ຕາຍເປັນຜົນງານ. ຂ້າພະເຈົ້າກໍບໍ່ເຄີຍເຫັນໃນໂລກອັນນີ້. ເຮັດໃບຍ້ອງຍໍມາໃຫ້ ຊິສົ່ງໄປຮຽນໂຊວຽດ. ຂ້າພະເຈົ້າກໍວ່າຂໍພັກ 1 ເດືອນຫັ້ນແຫຼະ ກໍໄປຈ້ອຍຊັ້ນລະຕົວະພີ່ນ້ອງ. ກ່ອນຊິໄປຮຽນນີ້ຂໍພັກ 1 ເດືອນກ່ອນ ໄປຫາພໍ່ແມ່ກ່ອນ. ໄປຈ້ອຍພີ່ນ້ອງ ຮອດເມືອງໄທທັບພີ່ນ້ອງເອີຍ. ແໜ ອັນນີ້ແຫຼະພີ່ນ້ອງເອີຍ. ແລ້ວພີ່ນ້ອງນີ້ນະ ຄິດວ່າຄົນລາວມາຕ່າງປະເທດນີ້ນະ ແຕ່ກ່ອນຄົນລາວພົນລະເມືອງທີ່ເຂົາສຳຫຼວດທັງໝົດ ທັງນອກທັງນາ ທັງໃສກໍຕາມ ບໍ່ເກີນ 4 ລ້ານພີ່ນ້ອງ. 500,000 ທີ່ຢູ່ໃນປ່າສຳຫຼວດບໍ່ໄດ້ ຢູ່ນຳພວກປະຕິວັດ 500,000 ໄປ ຢູ່ແຖວປ່າໄປບໍ່ໄດ້ ເຂດຂອງເຂົາເຮົາໄປບໍ່ໄດ້. ຊຳເໜືອຊຽງຂວາງເຮົາໄປບໍ່ໄດ້ ເອົາ ໄລ່ໃສ່ວ່າ 500,000. ບາດນີ້ຢູ່ໃນວຽງຈັນ ຢູ່ໃນລາວທົ່ວປະເທດນັ້ນມີ 3,500,000 ລວມໃສ່ຢູ່ປ່າເປັນ 400,000. ແຕກໜີມາຢູ່ຕ່າງປະເທດ 2 ລ້ານ. ຢູ່ອາເມລິການີ້ເກືອບລ້ານແລ້ວພີ່ນ້ອງ. ຢູ່ທົ່ວໂລກ ຢູ່ຝຣັ່ງເສດກໍ 500,000 ທົ່ວໂລກລວມກັນເປັນ 2 ລ້ານໄປ. ແລ້ວເປັນຫຍັງພວກເຮົາຈັ່ງໜີຫຼາຍປານນັ້ນ? ໃນຄັ້ງປະຫວັດສາດທີ່ຄົນລາວຕ້ອງໜີຮອດຂະໜາດນັ້ນ, ໜີຫຼວງຫຼາຍໄພມາກຂະໜາດ ກວາດບ້ານກວາດເຮືອນໄປຂະໜາດນັ້ນ, ມີບາງຄົນກໍມາເກືອບເບິດຄອບຄົວເລີຍ. ໃນເມື່ອເປັນຈັ່ງຊັ້ນພີ່ນ້ອງ, ລູກຫຼານຜູ້ຟັງ, ລູກຫຼານຜູ້ເກີດໃໝ່ໃຫຍ່ລຸນ ຮູ້ສຶກຈັ່ງໃດວະ? ພວກທ່ານຮູ້ສຶກຈັ່ງໃດ? ແລ້ວພີ່ນ້ອງຄົນໄທທີ່ຍັງໄມ່ເຂົ້າໃຈວ່າລາວອົບພະຍົບໄດ້ຂະໜາດນີ້ ມັນມີອະໄລເກີດຂຶ້ນກັບຄົນລາວ? ຖ້າມັນເກີດຂຶ້ນກັບພວກທ່ານນະ, ພວກທ່ານຈະຢູ່ໄດ້ໄໝ? ຈະທົນໄຫວໄໝ? ນີ້ທ່ານຈະໄດ້ເຂົ້າໃຈຄວາມເປັນຈິງນະຄັບ. ແລ້ວພວກທ່ານຢາກເປັນລະບອບອະໄລໃນຕອນນີ້? ໃນປະເທດໄທຢາກເປັນລະບອບອະໄລ? ຢາກໄດ້ລະບອບອະໄລ? ປາກົດວ່າອະໄລກໍໄມ່ດີ. ທຸກວັນນີ້ອະໄລກໍໄມ່ດີ. ການເລືອກຕັ້ງໄດ້ລັດຖະບານມາ ໄດ້ພັກມາກໍໄມ່ພໍໃຈ ໄມ່ດີ. ແລ້ວປະເທດໄທຢາກໄດ້ລະບອບອະໄລນະ? ບົດຮຽນຈາກປະເທດລາວກໍຮູ້ແລ້ວ ຮູ້ສຶກແລ້ວ ເຂົ້າໃຈແລ້ວ. ແລ້ວປະເທດໄທຢາກໄດ້ລະບອບອະໄລ? ຢາກເປັນຄອມມິວນິດ? ຢາກເປັນຜະເດັດການ? ຢາກເຂົ້າໃກ້ຜະເດັດການ ຫຼືຢາກເປັນອະໄລ? ກໍຄິດດູ. ຖ້າມັນເກີດອາລະຫົນ ເກີດສົງຄາມຂຶ້ນ ເກີດຄວາມຂັດແຍ່ງຂຶ້ນ ແລ້ວການແຊກແຊງຈາກໂຊວຽດ ການແຊກແຊງຈາກຣັດເຊຍ ຈາກຈີນ ແລ້ວມັນຈະເກີດອະໄລຂຶ້ນໃນບ້ານປະເທດໄທເຮົາ? ອັນນີ້ກໍໜ້າຄິດນະຄັບ. ຄົນລາວກໍເຈີມາແລ້ວ ແຕ່ຍັງໄມ່ເຂົ້າໃຈ ຍັງໄມ່ຮູ້ສຶກ ຍັງໄມ່ມີບົດຮຽນ. ອ້າຍລາວມາຢູ່ຕ່າງປະເທດບາດນີ້ ໜີຕາຍມາແລ້ວ 40 ປີຕໍ່ມາ 50 ປີຕໍ່ມາ ບໍ່ຈັກວ່າຕົວເອງເປັນໃຜ ບໍ່ຈັກວ່າຕົວເອງຕ້ອງການຫຍັງ ຢາກໄດ້ຫຍັງ ຢາກກັບຄືນໄປສະໜັບສະໜູນລະບອບຜະເດັດການ. ດັ່ງໃນເມືອງປະເທດຂ້າພະເຈົ້າການາດານີ້ນະ ມີຈຳນວນໜຶ່ງກຳລັງເຄື່ອນໄຫວ ຊິເຕົ້າໂຮມມວນຊົນທີ່ໄປສະຫວາມິພັກກັບລັດຖະບານ. ສະມາຄົມຕົວເອງບໍ່ໄດ້ ເຮັດບໍ່ໄດ້ ຈະຂະຫຍາຍສະມາຄົມເພື່ອຈະເອົາໄປເຄື່ອນໄຫວ. ຂ້າພະເຈົ້າຈັບຕາພວກມັນຢູ່ ມັນຊິໄປທາງໃດ? ມັນຊິໄປທາງໃດ? ໜ້າເກົ່າຕາເກົ່າ ຄົນຜູ້ເກົ່າ ຈ້າງມັນກໍບໍ່ປ່ຽນສັນດານອັນເກົ່າ ມັນກໍເຮັດແບບເກົ່ານັ້ນແຫຼະ. ອີໂປກຣິດຄືເກົ່ານັ້ນແຫຼະ. ມຶງຊິລວມກັນ 100 ຄັ້ງ 1000 ຄັ້ງ ກໍແບບເກົ່ານັ້ນແຫຼະ. ເພາະມຶງຢາກໄປສະຫວາມິພັກ ມຶງຢາກຈຳນົນ ອີເວນ 500 ອີຜີປອບ ແບບດຽວກັນພີ່ນ້ອງ. ເຂົາຢາກມານີປູເລດສັງຄົມລາວໃນຕ່າງປະເທດ. ລາວຢູ່ເມືອງຝຣັ່ງກໍຄືກັນ. ຢາກລືມ ຢາກລືມ ມຶງຢາກລືມກໍຕາຍຊະ ຈັ່ງລືມໄດ້. ຢາກລືມຄວາມເຈັບປວດເວີຍ. ຢາກລືມຄວາມເຈັບປວດ ຢາກໄປຫາລັດຖະບານ ຢາກໄປສະຫວາມິພັກ. ລາວເຂົາຈະເລີນແລ້ວ ເຂົາມີລົດໄຟແລ້ວ. ເຂົາບໍ່ໄດ້ມາໂຄສະນາ ເພິ່ນໂຄສະນາເອງ. ພວກຜີປອບນັ້ນໂຄສະນາເອງ ຕາຍບໍ່ຫຼາບພີ່ນ້ອງ. ຂໍໂທດເດີທີ່ດ່າພວກສູເດີ ພວກບໍ່ມີຫົວໃຈ ເກີດມາກໍເສຍເຂົ້າເສຍນ້ຳຊື່ໆ. ເຮືອນຂ້ອຍເຂົາເອົາແກວໄວ້ສີ່ຄົນ ກໍໃຫ້ກິນນຳເຮົາ ເພາະວ່າຢູ່ເຮືອນລູກໜີຕອນນັ້ນ. ແມ່ນແລ້ວ ມັນເອົາແກວມາຢູ່ໃນເທິງບ້ານຫັ້ນແຫຼະ. ຂ້າພະເຈົ້າເຫັນເດີທ່ານບຸດ ຂ້າພະເຈົ້າໄປ ຂ້າພະເຈົ້າເຫັນ. ແລ້ວມັນກໍຂ້າໄທບ້ານເບິດຫຼາຍຄົນເດີ. ຕອນນັ້ນພວກກູ້ຊາດນີ້ຖືກລູກປືນ ຂ້າພະເຈົ້າຊິບໍ່ບອກໃຜເນາະ ຖືກກະໂພກນີ້ ເຂົ້າກະໂພກນີ້ ຜົວບໍ່ດີ. ຂ້າພະເຈົ້າໄປກ່ອນ ຂ້າພະເຈົ້າຈະໂຕນ ຂ້າພະເຈົ້າໄດ້ປົວຄົນນັ້ນ ໄດ້ໄປສັກຢາເປນິຊິລິນໃຫ້ ກັບສະເຕັບໂຕມິຊິນ ຢາຕ້ານເຊື້ອໃຫ້ ແລະ ພັນແຜໃຫ້ ເຮັດບາດແຜໃຫ້. ຜູ້ກ່ຽວຍັງຖືປືນກໍເຈາະຢູ່ ຜູ້ກ່ຽວຢ້ານ. ຂ້າພະເຈົ້າສ່ຽງຊີວິດຂະໜາດນັ້ນແຫຼະ ຂຶ້ນໄປເຮືອນຫຼັງນັ້ນໄປປົວໃຫ້ ກ່ອນຊິໜີມານີ້ພີ່ນ້ອງ ພວກກູ້ຊາດ. ຄັນເຂົາເຈົ້າຮູ້ ເຂົາເຈົ້າກໍຈັບ ເຂົາເຈົ້າກໍຂ້າຂ້າພະເຈົ້າຖິ້ມແຫຼະ. ແຕ່ວ່າຄົນເຫຼົ່ານັ້ນເປັນຄົນລາວ ຄົນເຫຼົ່ານັ້ນເປັນພີ່ນ້ອງຂອງພວກເຮົາ. ທະຫານທີ່ຕໍ່ສູ້ພວກນັ້ນ ເຖິງເຂົາຈະບໍ່ມີຄວາມຮູ້ດ້ານການເມືອງ ຍ້ອນຄວາມຄຽດແຄ້ນທີ່ເຂົາເຂົ້າປ່າ ທີ່ເຂົາຕໍ່ສູ້ ຂ້າພະເຈົ້າກໍເຫຼື້ອມໃສໃນເຂົາໄດ໋. ຂ້າພະເຈົ້າມີຄວາມເຫຼື້ອມໃສໄດ໋ ມີຄວາມສົງສານໄດ໋. ຂ້າພະເຈົ້າໄປສຸຍ ລົງໄປໃນສຸຍໄປຫາປາ ໄປເຫັນລູກນ້ອງກັບປີແຕນກູນເຕັມຢູ່ໃນສຸຍຫັ້ນ. ຂ້າພະເຈົ້າກໍຕຶກຫາປາໄດ້ຫຼາຍເຕີບ ເອົາໄປແບ່ງປັນກັນກິນ ສີ່ຫ້າໂຕໃຫ້ເຂົາເຈົ້າໄດ້ປາ. ເຂົາກໍບໍ່ໄດ້ຖາມວ່າຜູ້ໃດເອົາປາໃຫ້ ແຕ່ຂ້າພະເຈົ້າເອົາໃຫ້. ເຂົາບໍ່ຮູ້ຈັກຂ້າພະເຈົ້າດອກ. ນີ້ ຂ້າພະເຈົ້າເຫັນຜູກເປນອນຢູ່ໂຮນຕົ້ນ